ຕາຍບໍ່? ເຂົາມາທຳອະໄລທີ່ນີ້? ຫຼາຍຄົນ ນີ້ເປັນເຄື່ອງນັ້ນຫວາ ເຄື່ອງຂອງກູ້ໄພທີ່ ໂອ້ ຍັງເອົາອອກມາໄດ້ເຊີຍເນາະ. ຄອບຄົວຍັງບໍ່ສິ້ນຫວັງ, ທີມກູ້ໄພຕຸນເອ ນ້ອງຊາຍແທ້ໆຂອງຜູ້ຕິດຖ້ຳ ໄດ້ລົງເຄື່ອນໄຫວຊອກຫາອີກຄັ້ງ. ສະບາຍດີພໍ່ແມ່ພີ່ນ້ອງໝົດສູ່ຜູ້ສູ່ຄົນ, ຍິນດີຕ້ອນຮັບພໍ່ແມ່ພີ່ນ້ອງເຂົ້າສູ່ຊ່ອງບ່າວຕົ້ນ Channel. ມື້ນີ້ເຮົາຈະມາອັບເດດການເຄື່ອນໄຫວລ່າສຸດ, ທີມງານຕຸນເອ ທີມງານນ້ອງຊາຍແທ້ໆຂອງຜູ້ຕິດຖ້ຳ ພ້ອມດ້ວຍໝູ່ຄູ່ໄດ້ພະຍາຍາມລົງໄປຊອກຫາດ້ວຍຕົນເອງ. ການຄົ້ນຫາໄດ້ກ້າວເຂົ້າໄປຮອດໂຖງທີສີ່ ແຕ່ເຈີອຸປະສັກໃຫຍ່ ຍ້ອນວ່າສະພາບນ້ຳພາຍໃນຖ້ຳຍັງມີນ້ຳຂັງປະລິມານຫຼາຍ, ເຮັດໃຫ້ການເຂົ້າເຖິງຈຸດທີ່ຄາດວ່າມີຜູ້ສູນຫາຍຢູ່ໃນບ່ອນນັ້ນຍັງມີຄວາມສ່ຽງສູງ. ຊິເປັນກຳລັງໃຈຢູ່ນອກໃຫ້. ເວລາຊຸມເຈົ້າເຂົ້າກະຮູ້ເຂົ້າແລ້ວກະຮູ້ອອກມາ, ບໍ່ຕ້ອງເຂົ້າດົນ. ປະມານ 5-6 ໂມງອອກມາ. 7 ໂມງ 8 ໂມງເຊົ້າ. ດຽວຄ່ຳອອກມາຫວາ? ເອົາຄົນນະເນາະ. ບໍ່ເອົານະ ບໍ່ເອົາຫຍັງນະ. ມາຊອກຄົນ ເອົາຄົນອອກມາ. ສີ່ຄົນນະຊິເຂົ້າໄປໃນ. ຊິເອົາແຕ່ຄົນ ບໍ່ເອົາຫຍັງ. ວ່າໄປບ້ານເຂົາແລ້ວບໍ່ຕ້ອງເອົາສິ່ງຂອງເຂົາ ຕຳຫຼວດຢູ່ນີ້. ໄດ້ ເອົາ ບໍ່ແພັກບໍ່ໄດ້ເອົາມາ. ເຮັດເລີຍ ບໍ່ໄປອ່ະ. ບໍ່ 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 ໂອ້ ອ້າວ ເອ ຕະບອນອ້າວ ສີ່ມີອັນນີ້ກໍໄດ້ ກໍແພັກທີ່ອັນຕະບລັອກລ່າງ. ກິນເຍອະສຸດເລີຍ ມັນບໍ່ແພັກບົນຮຽນນ້ອງດີ. ສັດແຍ່ມາກ ມັນໄປຍຸກຂ້າງນີ້ໄປ ເອົາແຮງກິນເບິ່ງນີ້. ຖ້າເບິ່ງຕໍ່ລົງມາພີ່ນ້ອງ ມັນຊິ ຕອນນີ້ເຂົາອອກມາເລີຍ. ແມ່ນຄວາມເຈັບຫົວເຂົ່າຊິກຸນະ. ໂອ້ ເມົາແລ້ວບັດນີ້. ສອງສາມຄົນລະ ຄົນໜຶ່ງກໍອອກມາແລ້ວ. ເອີ ເອົາກ້ອງມັນອອກມາ ຍັງເຫຼືອແຕ່ຜູ້ດຽວຢູ່ໃນ. ລາອອກມາ ມາໃສລະ? ອັນນີ້ ອັນນີ້ ຮ້ອງຈົນຄໍຊິແຫບ ບໍ່ມີສັນຍານ. ນົບໄຫວ້ຄໍອີກ ນົບນຶກອະຄໍ ໂອ້ ເວົ້າໝົດຫັ້ນແຫຼະ. ເປັນແນວໃດ? ໄປຮອດໃສ? ຮອດບ່ອນເກົ່າຫັ້ນ. ນ້ຳຢູ່ບ່ອນເກົ່າຫວາ? ໄປເຊົ້າຫວາ? ນ້ຳກົ້ນ ຮອດບ່ອນເກົ່າ ຄວາມເຈັບຫົວເຂົ່າ. ຮອດບ່ອນຫັ້ນລະດຳ ນ້ຳເຂົ້າໄປບໍ່ໄດ້ ນ້ຳໄຫຼ. ຄືຊິແຕກນີ້ແຫຼະຫົວເຂົ່ານະ ກ້ອນຫີນແຖວນັ້ນນະ ປາກກຶກໆໆຢູ່. ມີແຕ່ຄັນຮູ້ໃສ່ອົກຊີໄປຮອດຫັ້ນລະ ພາກັນນັ່ງ ອົກຊີກຳລັງອອກມາ ໃຫ້ນ້ຳມັນໃສ່ ໃສ່ແລ້ວກະໃສ່ອົກຊີຂ້າມໄປທາງນັ້ນເລີຍ. ຫຼາຍຄົນກໍຊິຮູ້ດີເດ້ຜູ້ນີ້ເນາະ ເຫັນໃນຄລິບເດີມໂຕ. ນີ້ເປັນເຄື່ອງນັ້ນຫວາ ເຄື່ອງຂອງກູ້ໄພຕິ. ເອີ ໂອ້ ຍັງເອົາອອກມາໄດ້ເຊີຍເນາະ. ບໍ່ປຽກຫວາ? ເຊິ່ງວ່າທີມຕຸນເອແມ່ນໄດ້ປະສົບການມາຈາກຊຸດທຳອິດ ທີ່ຊ່ຽວຊານຈາກຕ່າງປະເທດ ແລະ ທີມກູ້ໄພຂອງໄທໄດ້ສອນໃຫ້ ເພື່ອເຮັດໃຫ້ເຂົາເຈົ້າມີຄວາມກ້າຫານ. ແຕ່ເຖິງຢ່າງໃດກໍຕາມ, ການຄົ້ນຫາຜູ້ສູນຫາຍສອງຄົນກໍຍັງມີການສືບຕໍ່ ໂດຍໄດ້ມີການປະສານງານຈາກທີມງານຜູ້ມີປະສົບການ ແລະ ການໃຫ້ກຳລັງໃຈຈາກຍາດຕິພີ່ນ້ອງ, ເພາະວ່າພວກເຂົາຍັງມີຫວັງ ແລະ ມີພະລັງໃຈຢູ່ ເພື່ອຈະເອົາສອງຄົນທີ່ຕິດຖ້ຳອອກມາສູ່ອ້ອມກອດຂອງຄອບຄົວໃຫ້ໄດ້. ເຖິງວ່າຈະເຈີອຸປະສັກຫຍຸ້ງຍາກລຳບາກພຽງໃດ, ແຕ່ພວກເຂົາກໍບໍ່ຖອດໃຈ, ພະຍາຍາມສູ້. ສ່ວນວ່າທາງຄອບຄົວຜູ້ເປັນເມຍກໍໄດ້ເຮັດທຸກວິທີທາງ ເພື່ອໃຫ້ໄດ້ຜົວຂອງລາວອອກມາສູ່ອ້ອມກອດຂອງຄອບຄົວ. ທາງດ້ານພັນລະຍາກໍຍັງສະແດງຄວາມເຊື່ອໝັ້ນຢ່າງແຮງກ້າ, ໂດຍໄດ້ມີການປະສານງານກັບອາຈານເກັ່ງກາດຢ່າງຕໍ່ເນື່ອງ. ຜ່ານການໂພສຂໍ້ຄວາມລ່າສຸດຂອງເມຍຜູ້ສູນຫາຍ, ເພິ່ນໄດ້ໂພສວ່າ ຍັງມີຫວັງເດີ ເຂົາຈະກັບມາອີກ, ເຂົາບໍ່ໄດ້ປະເຮົາດອກ, ເຂົາຈະມາຊ່ວຍອີກແລ້ວ, ຂອບໃຈຫຼາຍໆເດີ. ນີ້ແມ່ນຄລິບວິດີໂອສາຍຕົງທີ່ທາງຄອບຄົວທ້າວເບໄດ້ໂທປະສານງານກັບຈານເກັ່ງກາດ ບັງຄະວົງ ທີ່ບໍ່ເຄີຍປະເຄີຍຖິ້ມທາງຄອບຄົວສອງຄອບຄົວນີ້. ຕາຍບໍ່? ເຂົາມາທຳອະໄລທີ່ນີ້? ມາທຳອະໄລທີ່ນີ້? ເປັນເຂົາອີ່ມ ເຂົາອີ່ມ ກິນໝີ່ນີ້ອີ່ມເລີຍ. ສູ້ໆ ໄປລຸ້ນໃຕ້ດິນ. ຫຼັງຈາກທີມງານຕູນເອໄດ້ເຂົ້າໄປຊອກຫາຜູ້ຕິດຖ້ຳທີ່ຍັງຄ້າງໃນສອງຄົນນັ້ນ ກໍໄດ້ພົບອຸປະກອນຂອງທີມງານກູ້ໄພຂອງໄທ ແລະ ເພິ່ນກໍໄດ້ເອົາອອກມາເປັນທີ່ຮຽບຮ້ອຍແລ້ວພີ່ນ້ອງ ແລະ ເຮົາຈະມາເບິ່ງຄລິບນຳກັນເນາະ. ໃຫຍ່ເນາະ ຝົນພັດນ້ຳພາໃຫຍ່ ເພິ່ນຍັງທ່ຽວມາຢູ່ອັນນີ້ ຍັງທ່ຽວມາເບິ່ງ. ອອກໄດ້ ອອກ ເຮັດອອກ ສອງສາມເນາະ ນີ້ເນາະ ເອົາ ເຂົາລືມຂອງແທ້ ປ່ອຍເຂົ້າສະເທີດ. ປະມານນີ້ພີ່ນ້ອງ ບັນຍາກາດ ພໍດີມາເຈີເພິ່ນມາ. ບໍ່ປຽກຫວາ? ບໍ່ປຽກແລ້ວ 4 ໂມງ.